ହସି ଦେଉଥିଲୁ, ହସି ଦେଉଥିଲୁ, ୟାଦ କରି ଡକଲେ ଯାଇ ପୁରା ଏକ ମଇନା, ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? ଦିନେ ନାଇଁ କଥା ହେଲେ କିଛି ନାଇଁ ରୁଚୁଥାଇ, ଚେଟି କରି କରିବାରେ କେତେବେଳେ ବି ନାଇଁ ଶୁଇ, କେତେବେଳେ ବି ନାଇଁ ଶୁଇ। ୟାଦ କରି ଯାଇ ପୁରା ଏକ ମଇନା, ବାର ବାର ମନ, କେବେ ନାଇଁ ସୁଧିଲା। ୟାଦ କରି ବେଲେ ଯାଇ ପୁରା। ଯେତେ କଲ୍ କଲେ, ମେସେଜ କଲେ। I love you, ମୋର ଭାଇମାନେ। ଗୋଟେ ତାଳିଟେ ହଉ। କାଣା ହେଇଗଲା ସଜନୀ କେ, କାଣା ହେଇଗଲା? ଆମର କମିଟିର ମେମ୍ବର। ପହେଲା ପହେଲା ଦେଖୁଥିଲୁ ଯେ ଲାଜେ ହେଉଥିଲୁ, ଲାଜେ ହେଉଥିଲୁ।